ຕັ້ງແຕ່ລູກເສດຖີແທ້ໆ ບັກອັນນີ້ມັນກໍຍັງອອກມາເຂົ້າຂ້າງຊຸມສົ້ມເດ້. ກໍຍັງວ່າຄັນຊຸມໃດບໍ່ເຂົ້າຂ້າງຊຸມສົ້ມນະ ກໍມີຕັ້ງແຕ່ຊຸມຜູ້ເຖົ້າ ແລ້ວກໍຊຸມທີ່ຍັງຈົນຢູ່ພະນະ. ບັກປອບລາກໄສ້ມຶງເອີຍ ບັດພໍ່ບັດແມ່ມັນຄືເປັນຄົນດີຜູ້ຮູ້ ແຕ່ບັດລູກມັນອອກມາ ມັນຄືລູກຄືຄວາຍຕູ້ຜານລື່ນໄຖ ແຕ່ບັກປອບລາກໂຄດມຶງ. ມຶງຊ່າງກ້າມາວ່າຄົນໄທແທ້. ຄົນດູຖູກຄົນນັ້ນຕິ ນັ້ນຕິຄົນຈະເລີນ ນັ້ນຕິຄົນຮັ່ງຄົນມີ ຄົນດີຄົນລວຍ. ຄັນຖ້າວ່າມຶງດີ ຜູ້ໃດບໍ່ເຂົ້າຂ້າງຊຸມສົ້ມຈັ່ງຊີ້ ກໍວ່າເຂົານີ້ເປັນຊຸມຂວາງໂລກ ເປັນຊຸມຂັດຂວາງຄວາມຈະເລີນ ຊຸມບົວໃຕ້ຕົມ ຊຸມບໍ່ມື່ນຫູມື່ນຕາ. ບັກປອບລາກໂຄດມຶງເອີຍ ມຶງຄືບໍ່ຖາມພໍ່ຖາມແມ່ມຶງແດ່ວ່າ ຄັນຢູ່ໃນມຶງລວຍມານີ້ ມຶງເກີດຢູ່ໃນແຜ່ນດິນໄທ ຫຼືຢູ່ໃນແຜ່ນດິນຂະເໝນ? ກູຖາມມຶງສ່ຳນີ້ລະ ມຶງລວຍຢູ່ນີ້ໃນພື້ນທີ່ຂອງມຶງນີ້ ເຮືອນຊານບ້ານຊ່ອງຂອງມຶງ ມຶງຢູ່ໃນປະເທດໄທ ຫຼືປະເທດຂະເໝນ? ມຶງພິນິດພິຈາລະນາເບິ່ງດີໆ. ອັນຄວາມດີຄວາມງາມຂອງພໍ່ຂອງແມ່ນັ້ນດີໂພດ ບັດລູກອອກມາ ມັນຄືຊົ່ວກວ່າໝາແທ້. ຕັ້ງແຕ່ໝາກໍຍັງດີກວ່າມຶງຫຍັງວ່າເນາະ. ຈະສະຄິດແຕ່ວ່າເຈົ້າຂອງລວຍ ແລ້ວມີອິດທິພົນມາກມາຍກ່າຍກອງ. ຊຸມຍາດຕິພີ່ນ້ອງຂອງຄົນໄທນີ້ ເຂົາເຈົ້າເອີ້ນເປັນພີ່ເປັນນ້ອງກັນເບິດປະເທດໄທ. ຢ່າສະຄິດວ່າລວຍແລ້ວຊິມາຢຽບຍ່ຳທຳຍີ ແລ້ວຊິມາດ້ອຍຄ່າຜູ້ໃດກໍດ້ອຍຄ່າໄດ້. ມຶງລວຍມຶງກໍຫາໄປບໍ່ໄດ້ພໍສະຫຼຶງດອກ. ຕັ້ງແຕ່ກະດູກມຶງຄາຄິງມຶງແທ້ໆ ມຶງຍັງເອົາໄປນຳບໍ່ໄດ້ ແລ້ວບັກຜີຢາໂຄດມຶງ. ມຶງຢ່າສະມາຫາດູຖູກດູແຄນຄົນໄທ ຢ່າມາຫາດ້ອຍຄ່າຄົນໄທ. ຄັນມຶງດ້ອຍຄ່າຄົນໄທ ມຶງໄປຢູ່ຂະເໝນພຸ້ນ ແລ້ວມຶງກໍຫາບຊຸມສົ້ມຫຼາຍໆນີ້ໄປຫາຕັ້ງປະເທດໃໝ່ເລີຍ. ຄັນມຶງລວຍອະ ມຶງລວຍໄປຕັ້ງປະເທດໃໝ່ແຕ່ມຶງ ຢ່າມາຫຍຸ້ງກັບປະເທດໄທ ໄປເລີຍ. ບໍ່ຕ້ອງມາຢູ່ໃນປະເທດໄທ. ຄັນມຶງລວຍຫຼາຍ ບັກປອບລາກໄສ້ມຶງ ຜີລົງໄສ້ລົງນ້ຳມຶງ. ຊິນຳພາຄວາມຈະເລີນມາສູ່ບ້ານເມືອງ ແມ່ນບໍ່ລະ? ບໍ່ແມ່ນຊິມາສ້າງຄວາມຈະເລີນຮຸ່ງເຮືອງໃສ່ໂຕເຈົ້າຂອງຫັ້ນຕິ. ຄວາມຄິດຄວາມອ່ານຂອງຄົນເນາະ ເບິດບ້ານເບິດເມືອງ ຜູ້ໃດເຂົາກໍຮູ້ຈັກກັນລະ. ຄົນທັງຫຼາຍ ຄົນທັງຄ້າຍນັ້ນລະ ບໍ່ວ່າຜູ້ໃດກໍດີລະ. ບໍ່ມີຜູ້ໃດເຂົາຊິມາສ້າງຄຸນນະປະໂຫຍດຕໍ່ບ້ານຕໍ່ເມືອງໂດຍທີ່ບໍ່ຫວັງຜົນຫຍັງດອກ. ຫວັງຜົນເບິດສູ່ຄົນຫັ້ນລະ. ຜູ້ໃດເຂົາກໍຮູ້ດອກ ຫາສຽງເບິດເງິນຫຼາຍປານໃດ ໃຊ້ເງິນໜ້ອຍໃຊ້ເງິນຫຼາຍສ່ຳໃດ ຫາສຽງມັນກໍຕ້ອງມາເອົາຄືນໄປລະ ແມ່ນບໍ່? ບໍ່ຕ້ອງມາຫວັງດອກ. ແຕ່ວ່າອັນນັ້ນມັນກໍເປັນເລື່ອງສ່ວນໂຕ ເລື່ອງສ່ວນບຸກຄົນທີ່ພວກເຈົ້າຊິພາກັນມີຄວາມສາມາດຊິເຂົ້າມາເຮັດ ມາກອບມາໂກຍເອົາ. ແຕ່ວ່າຄັນຄົນດີເຂົາເຈົ້າກໍບໍ່ໄດ້ເຮັດກິນບ້ານກິນເມືອງດອກ ເຂົາເຈົ້າກໍເຮັດເພື່ອບ້ານເພື່ອເມືອງ. ແລ້ວກໍອີກປະການໜຶ່ງ ຄົນທີ່ບໍ່ມີວຸດທິພາວະ ບໍ່ມີວຸດທິພາວະໃນການເປັນຜູ້ໃຫຍ່ນີ້ ຂະໜາດປະເທດຊາດບ້ານເມືອງເຈົ້າຂອງນີ້ ຍັງບໍ່ສາມາດທີ່ຊິເຄົາລົບໄດ້ ຮ້ອງເພງຊາດໄທມັນກໍບໍ່ຮ້ອງ. ເອົາມືຂັດຫຼັງເສີຍຈັ່ງຊີ້ ເຂົາກໍເອີ້ນວ່າໝາຫົວບາດ ຄັນພາສາອີສານບ້ານເຮົາເອີ້ນເນາະ. ຄັນພາສາພາກກາງເຂົາເອີ້ນວ່າພວກງົວສັນຫຼັງຫວາ. ເອີ້ນວ່າຊຸມເນລະຄຸນ. ແມ້ຕັ້ງແຕ່ເພງຊາດໄທຍັງບໍ່ກ້າຮ້ອງອອກປາກ ບໍ່ອອກຈາກຈິດຈາກໃຈ. ເອົາມືຂັດຫຼັງເສີຍ. ຄົນຈັ່ງຊີ້ເຂົາຊິເອີ້ນວ່າເປັນຄົນໄທຢູ່ຊັ້ນຕິ? ແມ່ນຢູ່ໄປກໍໜັກແຜ່ນດິນເດ້ ຄົນພວກແບບນີ້. ກັບອີກຊຸມໜຶ່ງ ຊຸມຂາຍຊາດ ຂາຍບ້ານ ຂາຍເມືອງກິນນີ້ ຂາຍແຜ່ນດິນໃຫ້ແກ່ຕ່າງຊາດ ນີ້ມັນໄດ້ຍາກກັນຢູ່ເທົ່າຊຸມື້ນີ້ນີ້ ມັນກໍເພາະຄອບວ່າຊຸມຂາຍຊາດ ຂາຍແຜ່ນດິນ ເຂົ້າໄປແລ້ວນີ້ ເງິນເດືອນບໍ່ພໍ ຢາກບໍ່ພໍກິນ ມັນກໍພາກັນໄປຂາຍແຜ່ນດິນໃຫ້ຕ່າງຊາດ. ບາດທີນີ້ຊຸມຊິໄປເອົາມາ ກໍໄປຊ້ຳໄປຢື້ໄປຍາດ ກໍແມ່ນທະຫານຂອງໄທເຮົາ. ເຂົາເຈົ້າໄປສ້າງຄວາມດີຄວາມງາມອີ່ຫຍັງກໍບໍ່ເຊີດຊູໃຫ້ເຂົາເຈົ້າ ມີແຕ່ຢຽບຍ່ຳທຳຍີ. ອັນພວກຈັ່ງຊັ້ນເຂົາເອີ້ນວ່າພວກອັບປີສີກາບານ ນະລົກສົ່ງມາເກີດ ຈັ່ງວ່າເນາະ. ຊຸມຈັ່ງຊີ້ ປ່ອຍມັນໄປ ໃຫ້ມັນໄປຖືກລະເບີດ ໃຫ້ມັນມັບໝາເບິດໂຄດເບິດນາມມາໂລດ ມັນຈັ່ງບໍ່ດີເຫຼືອຫຼາຍຊະ ຂ້ອຍວ່າ. ຄັນການທີ່ຊິເຮັດນັ້ນ ຊາດ ສາສະໜາ ພະມະຫາກະສັດ ແມ່ນຜູ້ໃດຊິເຂົ້າມາເປັນນາຍົກລັດຖະມົນຕີກະຊ່າງ ແມ່ນຜູ້ໃດຊິເຂົ້າມາແປງບ້ານແປງເມືອງກະຊ່າງ ດ້ວຍຈາກໃຈປະຊາຊົນນີ້ ບໍ່ຕ້ອງການຫຍັງຫຼາຍດອກ ຕ້ອງການແຄ່ວ່າໝູ່ເຈົ້າຕັດຂາດຈາກຊຸມຂະເໝນໄປເລີຍ ບໍ່ຕ້ອງສະໜັບສະໜູນຈັກສິ່ງຈັກຢ່າງອີ່ຫຍັງກະຊ່າງ. ຜູ້ໃດໜ້າໃດຊິເຂົ້າມາເປັນໃຫຍ່ກະຊ່າງ ວັນຕໍ່ໄປ ຢ່າສະໄປສະໜັບສະໜູນຊຸມຂະເໝນ ແມ້ແຕ່ກໍລະນີໃດທັງສິ້ນ. ແລ້ວບັດທີນີ້ກໍພາກັນເຮັດຮົ້ວໃຫ້ມັນແລ້ວຢ່າງຖາວອນຊະ. ເຫັນບໍ່? ມີເຫດເພດໄພເກີດຂຶ້ນຢູ່ຊຸມື້ຢູ່ຊຸເວັນ ບໍ່ໄດ້ເວັ້ນບໍ່ໄດ້ວ່າງ. ບັດທີນີ້ມັນຊິໂຈມຕີເອົາເບິດຊຸສິ່ງເບິດຊຸທາງ ຢ່າສະພາກັນໃຈອ່ອນ. ຄັນຊິເຂົ້າມາເປັນປາກ ຊິເຂົ້າມາເປັນຜູ້ນຳປະເທດຊາດບ້ານເມືອງນີ້ ກໍຕ້ອງເປັນແສ້ເປັນຄ້ອນຕ່າງບ້ານຕ່າງເມືອງ ໃຫ້ບ້ານເມືອງເຂົາເຈົ້າເພິ່ງພາອາໄສໄດ້. ບໍ່ແມ່ນວ່າເວົ້າຄວາມໃດອອກໄປແລ້ວຊິພາກັນກັບຫຼັງ ຫຼັງຈາກຫັນໜ້າອອກຈາກໄມກໍພາກັນເຮັດຈັ່ງໜຶ່ງ ຫັນໜ້າເຂົ້າໄມກໍພາກັນໄປຄຸ້ມຄອງປະເທດຊາດ ຄຸ້ມຄອງປະຊາຊົນ ໃຫ້ຮັກສາໃຫ້ກຽດປະຊາຊົນທຸກເຫຼົ່າທຸກຄົນ. ແຕ່ວ່າຫັນຫຼັງໃຫ້ໄມແລ້ວນີ້ ໂອ້ຍ ພາກັນໄປເຮັດສາລະວົນຢູ່ ຈະໄປເຊັນຫຍັງຕໍ່ເຊັນຫຍັງກັນແດ່. ບັດພໍແຕ່ສະຫຼຸບແລ້ວ ຢູ່ 4 ປີໄປໂຄດແຍ່ ບໍ່ມີຫຍັງຊິໄດ້ ບໍ່ມີຫຍັງຊິດີຂຶ້ນມາ ສູນເສຍໄປເບິດສູ່ໝ່ອງສູ່ທີ່. ອັນນັ້ນມັນກໍໃຊ້ບໍ່ໄດ້. ຢ່າໃຊ້ສະຕິປັນຍານັ້ນ ຮຽນມາຈົບສຶກສາມາ ປະລິນຍາເອກ ປະລິນຍາໂທ ປະລິນຍາຕີ ໃຊ້ໃຫ້ມັນເກີດປະໂຫຍດ. ແນວໃດເກີດປະໂຫຍດດີ ແນວໃດມີປະໂຫຍດ ຍ້ອນໄງ່ອອກມາຊ່ອຍບ້ານຊ່ອຍເມືອງ ປາກທ້ອງບ້ານເມືອງຈັ່ງຊີ້ ເຂົາເຈົ້າບໍ່ຢູ່ຊຸ່ມກິນເຢັນ. ບ່ອນໃດມັນທຸກມັນຍາກ ມັນລຳບາກລຳບົນ ພາກັນລົງໄປຊ່ອຍຈັ່ງທີ່ປາກທີ່ເວົ້າ. ຢ່າສະເປັນຄົນຂາຍຝັນ. ພັກໃດຄືກັນ ສີໃດຄືກັນ ຢ່າສະເປັນໝວດຂາຍຝັນໃຫ້ປະຊາຊົນ. ເຂົ້າໄປແລ້ວຕ້ອງເປັນທີ່ເພິ່ງໃຫ້ປະຊາຊົນໄດ້ເພິ່ງໄດ້ ໃຫ້ປະຊາຊົນໄດ້ອຸ່ນອົກອຸ່ນໃຈວ່າມີຄົນຈັ່ງຊີ້ເຂົ້າມາເຮັດເພື່ອປະເທດຊາດບ້ານເມືອງໄທ. ຢ່າສະໃຫ້ເຂົາເຈົ້າໄດ້ວ່າ ໂອ້ຍ ຜູ້ນັ້ນເຂົ້າມາກໍສ່ຳເກົ່າ ຜູ້ນີ້ເຂົ້າມາກໍສ່ຳເກົ່າ ຜູ້ນັ້ນເຂົ້າມາກໍສ່ຳໝູສ່ຳໝາສ່ຳແມວໄປ. ຢ່າສະໃຫ້ເຂົາເຈົ້າໄດ້ເວົ້າ ຢ່າໃຫ້ເຂົາເຈົ້າໄດ້ວ່າ ເປັນຄົນສູ່ຄົນໃຫ້ມີວຸດທິພາວະ. ບໍ່ແມ່ນມີແຕ່ມີການສຶກສາ ແລະ ວຸດທິພາວະ ບໍ່ມີຄຳວ່າວຸດທິພາວະນີ້ມັນກວ້າງໄກ ບໍ່ມີວຸດທິພາວະນີ້ພາກັນອອກໄປ ຢ່າສາມາຢູ່ໃນປະເທດໄທ ຈະມາດຳລົງຕຳແໜ່ງອີ່ຫຍັງ ຢ່າສາເຂົ້າມາເຮັດໄດ້ດອກ. ເງິນຄຳກຳບາດສູ່ຄົນນະ ເພິ່ນກໍຫາມານຳກັນສູ່ຄົນ ລ້ວນແລ້ວແຕ່ເຂົາມາກິນພາສີ ມາສະແຕກພາສີປະເທດໄທ ມາສະແຕກພາສີຂອງຄົນໄທສູ່ຄົນ. ເພາະສະນັ້ນໃຫ້ຄິດເຫັນບຸນເຫັນຄຸນຄົນໄທ ຢ່າສະໄປຊ່ອຍຊຸມຕ່າງຊາດ ເງິນ 800 ລ້ານນະທີ່ເສຍໄປແຕ່ລະປີນີ້ ໄປສະໜັບສະໜູນຊຸມຂະເໝນໃຫ້ມາຮຽນຟຣີໃນປະເທດໄທນີ້ ກໍເປັນເງິນຂອງຄົນໄທ. ເປັນຫຍັງຈັ່ງບໍ່ເອົາເງິນຂອງຄົນໄທນີ້ມາສ້າງເສີມຊູກຳລັງໃຫ້ຄົນໄທ ເດັກໄທນີ້ ໃຫ້ເຂົາໄດ້ຮ່ຳໄດ້ຮຽນ ໃຫ້ໄດ້ເກີດປະໂຫຍດໃນເມືອງໄທ? ເອົາໄປຊ່ອຍເຂົາເຮັດຫຍັງ? ປິດຕາຍເລີຍຄັບ. ຢ່າໄປຊ່ອຍຂະເໝນ ແມ້ແຕ່ກໍລະນີໃດກໍຊ່າງ ເຈັບໄຂ້ໄດ້ປ່ວຍ ຫຼືລູກບັກຫ່າອີໃດຊິຕາຍ ລູກບັກຫ່າອີໃດຊິມີລູກມີເມຍ ບັກຫ່າອີຫ່າໃດມັນບໍ່ໄດ້ຮ່ຳໄດ້ຮຽນ ກໍຊ່າງໂຄດຊ່າງພໍ່ຊ່າງແມ່ມັນ. ໂດຍສະເພາະຊຸມທີ່ບໍ່ຈົງຮັກພັກດີຕໍ່ສະຖາບັນນີ້ ເອົາມັນໜີໄປໄກໆ. ບາດທີນີ້ຂ້ອຍຢາກໃຫ້ຕື່ມຢູ່ດອກ ໃຫ້ຕື່ມກົດໝາຍ ຊຸມທີ່ບໍ່ຈົງຮັກພັກດີໃນສະຖາບັນນີ້ ເນລະເທດອອກຈາກປະເທດໄປເລີຍ. ມັນລ່ຳມັນລວຍໃສ ໃຫ້ມັນຫາບເງິນຫາບທອງມັນ ໃຫ້ມັນເອົາໄປ ມັນໄປຕັ້ງລົກຕັ້ງລາກ ໃຫ້ມັນໄປຕັ້ງປະເທດເອົາໃໝ່. ຊຸມໝູ່ເນີ້ຍ ຊຸມທີ່ມາແຕກ ມາເຮັດໃຫ້ບ້ານເມືອງແຕກແຍກ ມາສ້າງຄວາມແຕກແຍກໃຫ້ແກ່ບ້ານແກ່ເມືອງ ບໍ່ໄດ້ສ້າງການສະໝັກສະໝານສາມັກຄີ ເອົາກຸ່ມນີ້ອອກເປັນກຸ່ມ ກຸ່ມນັ້ນອອກເປັນກຸ່ມ ພວກຈັ່ງຊີ້ກໍບໍ່ສົມຄວນທີ່ຊິມາຢູ່ໃນແຜ່ນດິນໄທ. ເພາະວ່າແຜ່ນດິນນີ້ເພິ່ນປົກຄອງໄວ້ໂດຍທົດສະພິດລາຊະທຳຂອງພະບາດສົມເດັດພະເຈົ້າຢູ່ຫົວ. ຢ່າສາມາເຮັດໃຫ້ມັນໝອງມັນມົວໃນແຜ່ນດິນນີ້ ບັດຕໍ່ໄປເນາະ. ຕັ້ງແຕ່ເດີມແຕ່ດາມາ ພະກະສັດຕາທຸກໆອາດທຸກອົງນັ້ນ ເພິ່ນສ້າງມາດ້ວຍບຸນຍາພະບາລະມີຂອງເພິ່ນ ຈັ່ງຄ່ອຍເປັນປະເທດໄທໄດ້ເທົ່າຊຸມື້ນີ້. ເງິນຖົງແດງຖົງນັ້ນ ເພິ່ນຊື້ ມັນຈັ່ງມາເປັນປະເທດໄທເທົ່າຊຸມື້ນີ້. ເງິນຖົງແດງຖົງນັ້ນ ເງິນຈາກຖົງແດງ ແລ້ວກໍເງິນສ່ວນພະອົງ ເພິ່ນຊື້ແຜ່ນດິນໄວ້ ຈັ່ງຄ່ອຍມາເປັນຂອງປະເທດໄທ. ເພາະສະນັ້ນ ຊຸມອັບປີຈັນໄລ ຢ່າສະຄຶດວ່າຊິມາໂຄ່ນບັນລັງເພິ່ນລົງໄດ້. ຄັນສູຊິມາຈັນໄລຈັ່ງຊີ້ ສູໜີໄປຢູ່ໃສກໍໄປ. ກົດໝາຍໃຫ້ເນລະເທດອອກໄປ ຢ່າໃຫ້ມາຢູ່ໃນແຜ່ນດິນໄທ. ເພາະສະນັ້ນ ໃຜກໍຊ່າງທີ່ຊິຂຶ້ນມາປົກຄອງ ຊິມານັ່ງບ້ານແທນເມືອງ ໂປດເຫັນໃຈຄົນໄທ ແລ້ວກໍປະເທດຊາດເຈົ້າຂອງ. ໄວ້ໜ້າແດ່ ໄວ້ໜ້າພະບາດສົມເດັດພະເຈົ້າຢູ່ຫົວ. ຄັນບໍ່ເຫັນຫົວປະຊາຊົນ ໄວ້ໜ້າພະອົງ ໄວ້ໜ້າເພິ່ນ. ຢ່າສະວ່າຂ້ອຍໂຫນ ອັນນີ້ບໍ່ໄດ້ໂຫນສະຖາບັນ ອັນນີ້ຄືເວົ້າຕາມຄວາມຖືກຕ້ອງ ຕາມຄວາມເປັນຄວາມໄປ. ບໍ່ແມ່ນວ່າເວລາໄດ້ເປັນນາຍົກຂຶ້ນໄປແລ້ວກໍໄປກາບໄປໄຫວ້ເພິ່ນ ຫັນຫຼັງຈາກເພິ່ນອອກມາແລ້ວ ກໍມາທຳລະຍຳຕຳບອນ ໃຫ້ມັນເກີດເດືອດເກີດຮ້ອນໃນບ້ານໃນເມືອງ. ເຂົ້າຍາກໝາກແພງ ບໍ່ພາກັນຫຼຽກຫູຫຼຽກຕາເບິ່ງ ແລ້ວວ່າຈັກອັນໃດຕໍ່ອັນໃດ ລາຄາຂຶ້ນແພງວ່າພຸ້ງ ພຸ້ງ ພຸ້ງ ພຸ້ງຢ່າງດຽວ. ຜູ້ໃດມາເປັນກໍພຸ້ງຂຶ້ນ ຜູ້ໃດມາເປັນກໍພຸ້ງຂຶ້ນ. ຊຸມຫາເງິນຫາຄຳແລ້ວມັນພໍຕາຍແລ້ວ. ອັນໃດກໍມີຂຶ້ນລາຄາຢ່າງດຽວ ຜູ້ໃດມາເຮັດ ບໍ່ໃຫ້ມາເປັນ ກໍບໍ່ເຫັນມັນໄດ້ດີລື່ນເກົ່າ. ເພາະສະນັ້ນ ຄວາມປາກຄຳເວົ້າໝູ່ເຈົ້າຫຼຸດອອກຈາກປາກມາແລ້ວ ເອົາໄປພິຈາລະນາ ແລ້ວກໍເຮັດໃຫ້ມັນໄດ້ຢ່າງດັບຢ່າງດີ. ຢ່າໃຫ້ປະຊາຊົນປະຊາຊີເຂົາໄດ້ອອກມາໂຈທະນາວ່າຂານ. ມັນຊິເອີ້ນວ່າ ເຂົາມັນເປັນນິໄສເດ້ ເຂົາເອີ້ນວ່າສັນດານ. ຢ່າໃຫ້ມັນເຂົ້າໄປໃນສັນດານ. ຕ້ອງມີຄວາມລະອາຍ ຕ້ອງມີຫິລິໂອດຕັບປະ ຕ້ອງມີຄຸນນະທຳ ສິນລະທຳ ຈະລິຍະທຳຢູ່ໃນໃຈ. ຄັນຊິເກີດໄປ ຂຶ້ນໄປປົກຄອງປະເທດໄທ ກໍຕ້ອງມີຄຸນສົມບັດໝູ່ນີ້ຂຶ້ນໄປ. ຢ່າໄປຈຸນເຈຍປະເທດໃດກໍຊ່າງ. ບ້ານເຈົ້າຂອງບໍ່ໄດ້ດີ ຢ່າເສຍກະໂຫຼກໄປຊ່ອຍເຫຼືອບ້ານຜູ້ອື່ນ. ມີເທົ່ານີ້ລະ ນີ້ລະຄືສຽງຈາກປະຊາຊົນ ຝາກໄປຫາໝູ່ເຈົ້າ ຜູ້ຊິຂຶ້ນມານັ່ງບ້ານແທນເມືອງ. ບໍ່ໄດ້ວ່າກ່ຽງເປັນສີໃດສີໃດ ບໍ່ໄດ້ວ່າ ແຕ່ວ່າເວົ້າແລ້ວເຮັດໃຫ້ມັນໄດ້.